ຜ່ານໄປເປັນທີ່ລຽບຮ້ອຍກັບງານອ້ອມກອດພູລັງກາ ເມື່ອວັນທີ 6 ເຖິງ 7 ກຸມພາພັນທີ່ຜ່ານມາ. ຟັງຈາກສຽງກໍຮູ້ແລ້ວວ່າເກີດອີ່ຫຍັງຂຶ້ນ. ໄຂ່ແຕກ ໄຂ່ແຕກ ປ່ອຍໄຂ່ແຕກ ມ່ວນຫຼາຍ 3 ມື້ 3 ຄືນ. ມື້ນີ້ຊິມາຣີວິວຊ່ວງທີ່ເປັນມື້ກ່ອນມື້ງານເດີນີ້ເດີ. ທາງເຂົ້າໄປກໍຊິເປັນປະມານນີ້ ຂາລົດສວນກັນບໍ່ໄດ້ເດ້ນີ້. ເຂົ້າທາງວັດພູລັງກາໃຕ້ ທາງດອນບັກຍົມເນາະ. ປີໜ້າເພິ່ນກໍຊິຈັດອີກເດ້ ແບບນີ້ນະ. ໃຜຍັງບໍ່ເຄີຍມາ ມາເດີ ບອກໄວ້ກ່ອນ ມ່ວນຫຼາຍ. ປີນີ້ວຽງນະລືມົນ ວົງຟູ ລາບານູນ ລະມາລີຮວນນາ ໂອ້ ຫຼາຍຄົນຢູ່ເດ້ ຫຼາຍວົງຢູ່. ບາງເທື່ອກໍບໍ່ຮູ້ຈັກເພິ່ນເນາະ ເຮົາເກີດກ່ອນກໍມີ ເກີດພ້ອມຂະເຈົ້າກໍມີເດ້ ວົງໃໝ່ໆກໍມີ ຫາບໍ່ຮູ້ປານໃດ. ແຕ່ວ່າທັງນີ້ທັງນັ້ນກະບໍ່ຄ່ອຍໄດ້ສົນໃຈນັກຮ້ອງເນາະ ມ່ວນຢ່າງດຽວ. ອັນນີ້ເປັນບັນຍາກາດກ່ອນວັນງານ 1 ວັນ ຄືວັນທີ 5 ພາລູກໄປເບິ່ງວ່າເປັນຈັ່ງໃດ. ເພິ່ນເປີດໃຫ້ເຂົ້າຟຣີເດີມື້ນີ້ຫາ. ບັນຍາກາດກໍຊິເປັນປະມານນີ້ ຢູ່ໃຕ້ຕີນພູລັງກາ. ໂອ້ ໄຟແສງສີສຽງເພິ່ນງາມຄັກເດ້. ເປັນຕາພາລູກພາເຕົ້າມາທ່ຽວຄືແມ່ນຫຍັງນີ້. ເດັກນ້ອຍເດັກເລັກກໍພາມາໄດ້ເດີຄ່ະ ເປັນຄອບຄົວກໍມາໄດ້ຄືກັນ. ຄັກຂະໜາດອີ່ຫຼີເດ້ນີ້ ບອກໄວ້ກ່ອນ. ອາຫານການກິນກໍຫຼາຍຊຸມແຮງ ລາຄາກໍພໍປະມານຫັ້ນແຫຼະເນາະ. ເຮົາມາທ່ຽວງານເພິ່ນ ຕອນແລກກໍກະວ່າຊິພາລູກມາເບິ່ງມື້ນີ້ກ່ອນ ແລ້ວມື້ອື່ນມື້ໃດກໍຈຶ່ງບໍ່ພາມາຫັ້ນນາ. ສຸດທ້າຍແລ້ວກໍໄດ້ໄປນຳກັນຄືເກົ່າ 3 ມື້ 3 ຄືນເອົາໂລດ. ລູກຢາກມານອນກໍໄດ້ມາສົ່ງ ຄັນມາສົ່ງກໍໄປໃໝ່. ແຕ່ມື້ແລກນີ້ອາຫານການກິນຍັງບໍ່ຫຼາຍປານໃດເດີ. ອຸ່ນໃຈແຕ່ນ້ຳ ແລະ ຊຸມເບຍຊ້າງນີ້ແຫຼະພີ່ນ້ອງເອີຍ ຫຼາຍຄັກເບຍ ເຕັມເປັນຕາບໍ່ອົດບໍ່ຢາກອີ່ຫຼີເດ້ພຸ້ນນະ. ເບິ່ງດູຫາ ເບິ່ງແວບໆນີ້ ພາມາເບິ່ງກ່ອນນາ ເພິ່ນວ່າພານາຍຊ່າງມາເບິ່ງຊຸມເບຍຊ້າງກ່ອນພຸ້ນນະ. ຫຼາຍອີ່ຫຼີ ກອງທັງພູເຂົາປານນັ້ນນະ ຄືນງານກໍຍັງບໍ່ພໍຂາຍເດ້ຄ່ະ. ໂພດໂພພຸ້ນນະ ນາຍຊ່າງກໍພໍໃຈແຮງ ຕື່ນເຕັ້ນວ່າຊັ້ນ. ເພິ່ນມີໂຕະເກົ້າອີ້ໄວ້ຮອງຮັບເດີນີ້ ຊຸມເບຍຊ້າງນີ້. ຖ້າໃຜບໍ່ສະດວກຖືໂຕະຖືເກົ້າອີ້ມາເອງ ກໍເພິ່ນກໍມີໃຫ້ນັ່ງຄ່ະ. ເບິ່ງບັນຍາກາດ ໄຟແສງສີສຽງ ໂອ້ ພ້ອມຂະໜາດເດ້. ມື້ນີ້ເປັນມື້ຕຽມງານເພິ່ນ ມື້ອື່ນຫຼັງຈາກມື້ນີ້ກໍຊິເປັນມື້ຈິງເນາະ. ໂຫນ ສອງສາວເພິ່ນເບິ່ງໂປຣແກຣມແລ້ວວ່າໃຜມາມື້ໃດ ຈັ່ງຊັ້ນຈັ່ງຊີ້ ວາງແຜນກັນແລ້ວ. ສາວນ້ຳຫວານກັບສາວແອນນີ້ ນາຍຊ່າງກໍອຸ່ນອົວຂະໜາດ. ສຸດທ້າຍແລ້ວເປັນຈັ່ງໃດຮູ້ບໍ່? ກັບເຂົ້າບໍ່ມີຫຍັງ ມີແຕ່ເຂົ້າໄຂ່ຈຽວວ່າຊັ້ນ. ຖ້າເຂົ້າໄຂ່ຈຽວຫາເຮັດກິນຢູ່ເຮືອນກໍໄດ້ເດີ ມື້ນີ້ບໍ່ຕ້ອງເສຍເງິນມາຊື້ເພິ່ນຊັ້ນດອກ. ສຸດທ້າຍແລ້ວກໍຊິໄດ້ພາກັນເມືອກິນເຂົ້າເຮືອນພຸ້ນແຫຼະເນາະ. ເພິ່ນບໍ່ໄດ້ຈັດເທື່ອນີ້ເປັນເທື່ອແລກເດີຄ່ະ ເພິ່ນຈັດເປັນເທື່ອທີ 4 ແລ້ວ. ເທື່ອແລກຢູ່ພຸ້ນ ຢູ່ວັງຊາຕານ ທາງບ້ານໄຊຊະນະພຸ້ນເນາະ. ສາມເທື່ອທີ່ຜ່ານມາກໍບໍ່ໄດ້ໄປນຳເພິ່ນ ເພາະວ່າຍາກລູກນ້ອຍນີ້ ລູກໃຫຍ່ແລ້ວກໍພາກັນໄປທ່ຽວ ພາກັນຂັບລົດໄປ ກໍເອົາລູກໄປນຳ ຕ້ອງຕໍຕ້ອງຕ້ອຍໄປນຳກັນນີ້ແຫຼະ. ກັບເດີແກັງທີມງານອຸ່ນອົວ ເບິ່ງຕູ້ຫາແສງສີສຽງເພິ່ນງາມອີ່ຫຼີເດ້. ພື້ນທີ່ກວ້າງຂວາງຂະຫຼາຍໄລ່ແຮງພຸ້ນນະ. ເວທີເຄື່ອງສຽງເພິ່ນຈັດເຕັມທ່າແລ້ວເດີ. ຜູ້ໃດຍັງບໍ່ເຄີຍມາ ມາເດີຄ່ະ ປີໜ້າ. ໄດ້ຍິນແວ່ວໆວ່າອ້າຍມົນແຄນຜູ້ໃດຊິມາຫາປີໜ້າ. ໃຜຍັງບໍ່ພ້ອມ ຕ້ອງພ້ອມແລ້ວງານນີ້. ນີ້ພານາຍຊ່າງແທນໄທມາຖ່າຍໜ້າຊຸມເພິ່ນ ກັບບັນຍາກາດດີໆ ໜ້າຊຸມເພິ່ນກໍຕົກແຕ່ງສວຍງາມຄ່ະ. ນີ້ອ້ອມກອດພູລັງກາສີເນາະ. ເດັກອາຍຸຕ່ຳກວ່າ 12 ປີເຂົ້າຟຣີເດີຄ່ະ. ອັນນີ້ເປັນພາບບັນຍາກາດກ່ອນເປີດງານ. ດຽວຈະມີ EP 2 ຕິດຕາມກັນຕໍ່ຈ້າ.